ໂອເຄ ສະບາຍດີເດີ ໂອ້ໂຫ ມື້ນີ້ຈະພາມາໄລຟ໌ສົດຢູ່ນອກເນາະ ຢູ່ນອກບ້ານ ໂອເຄ ໂດຍ ສະບາຍດີ ເຂົ້າມາເດີ ອັນນີ້ຈະເວົ້າພາສາລາວນິດໜຶ່ງກ່ອນນະ ແລ້ວຈະຄ່ອຍໄປເວົ້າພາສາມົ້ງເດີ ສະບາຍດີທຸກຄົນເລີຍເນາະ. ໂອ້ໂຫ ເວີຊັນໃໝ່ ພາກັນມາຮູ້ຈັກຜູ້ຍິງທີ່ໂນເນມາກເລີຍ ທີແລກເນາະ ກໍຜູ້ຍິງທີ່ໄມ່ມີແຕ້ມຕໍ່ໃນສັງຄົມ ມາລວຍມາລອດດ້ວຍກົດຈັກກະວານເນາະ ແລ້ວກໍເຂົ້າຫາທຳມະ ເຂົ້າຫາ ເວົ້າງ່າຍໆ ເຂົ້າຫາສາສະໜາພຸດເນາະ ແລ້ວກໍເລີຍສຳເລັດນະ ຂອບຄຸນ ມື້ນີ້ກໍເປັນວັນສິນ ວັນສິນໃຫຍ່ ກໍເລີຍໄດ້ໄປທຳບຸນ ໄປຊື້ຂອງໄຫວ້ບູຊາ ມາທຳພິທີຢູ່ທີ່ ກັບເລື່ອງອະໄລ ອົງພະພິຄະເນດ ແລ້ວກໍໄຫວ້ສານເຈົ້າທີ່ຕາມຮີດຄອງປະເພນີຂອງລາວເນາະ. ອັນນີ້ກະມາລີເປັນຜູ້ສາວມົ້ງ ເປັນຜູ້ຍິງມົ້ງຕົວເລັກໆນະ ຕົວນ້ອຍໆ ທີ່ມາລວຍມາລອດດ້ວຍການເຂົ້າຫາທຳມະນະ. ສະນັ້ນຂໍແນະນຳຕົວວ່າ ມາລີເປັນເຈົ້າຂອງແບຣນອາຫານເສີມມາລີເນາະ ຈະມີອາຫານເສີມຄໍລາເຈນ ດີທັອກ ອາຫານເສີມຜູ້ຍິງ ອາຫານເສີມຜູ້ຊາຍນະ ກໍມີສະບູ ມີຫຼາຍໆຕົວສິນຄ້າ ຈົນວ່າ ໂອ້ ນັບບໍ່ລອດລະ 10 ປາຍໂຕນະ. ສະນັ້ນ ດຽວນີ້ມີຕົວແທນຄົນລາວຫຼາຍຄົນຢູ່ໃນວຽງຈັນນີ້ ແລ້ວກໍຕົວແທນຄົນລາວຢູ່ຕ່າງປະເທດດ້ວຍ. ສະນັ້ນ ຈະໃຫ້ໂອກາດນີ້ມາເວົ້າພາສາລາວເລີຍ. ຖ້າຜູ້ໃດເປັນຕົວແທນຄົນລາວກໍເຂົ້າມາ ມາກົດໄລ ກົດແຊໃຫ້ນະ. ຂໍຝາກເນື້ອຝາກຕົວດ້ວຍຄ່ະ ເພາະວ່າມາລີເອງກໍສ່ວນຫຼາຍຈະເວົ້າພາສາໄທ ແລ້ວກໍເວົ້າພາສາລາວນະ. ຖ້າເພື່ອນໆຫຼາຍຄົນວ່າ ໂອ້ ທຳໄມ ເປັນຫຍັງເວົ້າພາສາລາວບໍ່ຄອດ ແລ້ວກໍເວົ້າພາສາໄທກໍບໍ່ຄອດເນາະ. ທຳມະດາມາລີເປັນຄົນມົ້ງ ຈະເວົ້າພາສາຈະບໍ່ຄອດ ແຕ່ວ່າເລື່ອງທີ່ບໍ່ຄອດ ມາລີຈະບໍ່ໂຟກັສເນາະ. ມາລີຈະໂຟກັສເລື່ອງທີ່ສຳເລັດວ່າ ເຖິງຈະເປັນແບບໃດກໍຢ່າ ແຕ່ວ່າຂ້ອຍສື່ ຂ້ອຍເວົ້າແລ້ວເຈົ້າເຂົ້າໃຈກໍພໍ ບໍ່ຈຳເປັນວ່າມັນຈະຄອດນະ ເພາະວ່າຜົນງານ ຫຼືວ່າລາຍໄດ້ ລາຍຮັບຂອງມາລີກໍເປັນຫຼັກຖານຢູ່ແລ້ວ. ບໍ່ສຳຄັນວ່າເຈົ້າຈະເວົ້າພາສາລາວຄອດ ບໍ່ສຳຄັນວ່າເຈົ້າຈະເວົ້າພາສາອັງກິດຄອດ ຫຼືວ່າພາສາໄທຄອດ ແລ້ວເຈົ້າຈັ່ງຄ່ອຍມາເວົ້າເນາະ. ສະນັ້ນ ຜູ້ຍິງລາວເຮົາເນາະ ຜູ້ຍິງມົ້ງ ຫຼືວ່າຜູ້ຍິງລາວເຮົາ ບໍ່ແມ່ນວ່າບໍ່ເກັ່ງເດີ. ມາລີຈະເປັນຫຼັກຖານຜູ້ໜຶ່ງວ່າຜູ້ຍິງລາວເຮົາເກັ່ງນະ ຜູ້ຍິງລາວເຮົາເກັ່ງ. ຖ້າຕອນໃດມາລີຈະເວົ້າວ່າ ໂອ້ ຜູ້ຍິງລາວເກັ່ງນະ ຂົນລຸກເລີຍ ແລ້ວກໍນ້ຳຕາໄຫຼ. ເຮົາເປັນຜູ້ຍິງລາວຕົວນ້ອຍໆ ທີ່ໄປຢູ່ກັບຕ່າງຊາດເນາະ. ຕອນທີ່ມາລີໄປຟື້ນຕົວ ຫຼືວ່າໄປຮຽນຮູ້ກົດຈັກກະວານ ກົດແຮງດຶງດູດບໍ ຫຼືວ່າເຖິງເວລາທີ່ວ່າ ຈະເວົ້າແບບໃດ ທີ່ເຈີຄວາມທ້າທາຍໃນຊີວິດເນາະ ແລ້ວເອົາຕົວເອງເຂົ້າໄປຫາທຳມະ ຫຼືວ່າເອົາຕົວເອງເຂົ້າໄປຫາສາສະໜາພຸດ ມາລີຈະລອດມາເຖິງທຸກວັນນີ້ ມາລີຈະສັດທານະ. ມາລີເປັນຄົນມົ້ງ ແຕ່ວ່າມາລີຈະສັດທາສາສະໜາພຸດ ມາລີຈະເຂົ້າວັດ. ສົມມຸດວ່າມາລີໄປທຳບຸນ ຫຼືວ່າບາງທີກໍແບບວ່າຊື້ລົດບໍ ຫຼືວ່າສ້າງບໍລິສັດບໍ ອັນນີ້ມາລີຈະ ສ່ວນຫຼາຍມາລີຈະເຂົ້າວັດຫຼາຍກວ່າທີ່ຈະໄປ ທຳຮີດຄອງປະເພນີມົ້ງ ທຳຮີດຄອງປະເພນີມົ້ງ ມາລີວ່າທຳໄດ້ ທຳໄໝ? ທຳຄ່ະ ທຳນະ ຍັງເຮັດຄືເກົ່າ ຍັງເຮັດເໝືອນເດີມຢູ່ ແຕ່ວ່າມາລີຈະສາທາເລື່ອງສາສະໜາພຸດຄ່ອນຂ້າງຫຼາຍນະ ເພາະວ່າມັນເຮັດໃຫ້ຈິດໃຈສະຫງົບ. ອັນນີ້ຈະເປັນເລື່ອງລາວທີ່ວ່າມາລີມາສຳເລັດພາຍໃນປີໜຶ່ງເນາະ ພາຍໃນປີໜຶ່ງ ມາສ້າງ ມາຂາຍອອນລາຍ ມາເປັນຕົວແທນນ້ອຍໆ ແລ້ວມາເປັນຕົວແທນລາຍໃຫຍ່ເນາະ ທີ່ ສປປ ລາວ ຂາຍແບຣນໄທ ຈົນວ່າດັງໄປທົ່ວໂລກເລີຍນະ ດັງໄປທົ່ວໂລກ ໄດ້ກຳໄລເດືອນລະລ້ານບາດຕໍ່ເດືອນນະ. ສະນັ້ນເປັນຕົວແທນໄດ້ 7 ເດືອນ ໄປສ້າງແບຣນ ໄປສ້າງແບຣນຂອງຕົວເອງໄດ້ 7 ເດືອນ ມາສ້າງບໍລິສັດເປັນຂອງຕົວເອງເນາະ ແລ້ວກໍມີຫຼາຍໆເລື່ອງທີ່ເຂົ້າມາໃນຊີວິດ ມີຄວາມທ້າທາຍ ມີຄວາມດີໃຈ ແລະ ມີຄວາມເສຍໃຈ ມີຫຼາຍຢ່າງເຂົ້າມາໃນຊີວິດ ແຕ່ມາລີກໍໄມ່ຖອຍນະ ໄມ່ຖອຍ ໄມ່ຖອຍ ແຕ່ກໍຮຽນຮູ້ໄປວ່າຊີວິດເກີດມາຄັ້ງໜຶ່ງ ເຮົາຕ້ອງມີລົ້ມ ແລ້ວເຮົາຈັ່ງຄ່ອຍມີລຸກຂຶ້ນ. ຖ້າເຮົາລົ້ມແລ້ວ ເຮົາຈະເອົາເວລາທີ່ເຮົາລົ້ມມາເປັນບົດຮຽນວ່າຄັ້ງໜ້າເຮົາຈະເຮັດແບບໃດ. ສະນັ້ນ ມາລີເປັນຄົນ ຜູ້ສາວມົ້ງ ຫຼືວ່າເປັນຜູ້ຍິງມົ້ງ ເປັນຜູ້ຍິງຄົນລາວເນາະ ຢູ່ໃນ ສປປ ລາວ ທີ່ຕໍ່ສູ້ຊີວິດ. ຄັນຜູ້ຍິງຕົວນ້ອຍໆ ບໍ່ມີແຕ້ມຕໍ່ໃນສັງຄົມ ບໍ່ເຄີຍເປັນດາລາ ບໍ່ເຄີຍເປັນນັກຮ້ອງນະ ເປັນແມ່ຄ້າອອນລາຍ ຫຼືວ່າເປັນຄ້າອອນລາຍທຳມະດາ ມາກາຍມາເປັນເຈົ້າຂອງບໍລິສັດ ຫຼືວ່າເຈົ້າຂອງແບຣນນະ. ປີໜຶ່ງມາລີສ້າງສິນຄ້າ ຫຼືວ່າແບຣນໄດ້ 13 14 ໂຕສິນຄ້າ ຖືວ່າເປັນຜົນທີ່ມາລີເຄີຍທຳຄວາມດີ ຊ່ວຍເຫຼືອຄົນຫຼາຍໆຄົນມາ. ອັນນີ້ມາລີຈະເຊື່ອວ່າພະເຈົ້າ ຫຼືວ່າ ເຈົ້າ ພະເຈົ້າເຫລອ? ຄົນລາວຈະເວົ້າພະເຈົ້າເຫລອ? ຫຼືວ່າແນວໃດ? ຄົນລາວຈະເວົ້າພະເຈົ້າເຫລອ? ແບບວ່າເຂົ້າວັດນະ ເຂົ້າວັດ ຄົນລາວຈະເວົ້າແບບໃດວະ? ພະເຈົ້າອະ ພະເຈົ້າຈະອວຍພອນໃຫ້ມາລີ ຫຼືວ່າຈັກກະວານເນາະ ຈະອວຍພອນໃຫ້ມາລີ ໃຫ້ປະສົບຄວາມສຳເລັດທຸກຄັ້ງທີ່ມາລີເຈີບັນຫາໃນຊີວິດນະ ຈະຄິດເຖິງແຕ່ເລື່ອງຄວາມດີ. ສະນັ້ນຄວາມດີຈະຊະນະ ຈະຊະນະທຸກຢ່າງນະ. ມື້ນີ້ມາລີໄດ້ແບຣນນະ ສ້າງໄດ້ຕົວຕົນ ສ້າງແບຣນ ສ້າງບໍລິສັດເປັນຂອງຕົວເອງ ກໍຍ້ອນຄວາມດີ. ສະນັ້ນ ຂອບໃຈເດີ ຂອບໃຈທຸກຄົນເນາະ ຂອບໃຈທຸກຄົນທີ່ສະໜັບສະໜູນສິນຄ້າແບຣນມາລີມາຕະຫຼອດ. ປີໜຶ່ງທີ່ຜ່ານມາ ເຮັດເປັນຫຍັງຄົນລາວບໍ່ຮູ້ເນາະ ລາວລຸ່ມຈັ່ງບໍ່ຮູ້ວ່າມີແບຣນມາລີຢູ່ໃນ ສປປ ລາວ ມີແຕ່ລາວສູງຮູ້ເນາະ. ເພາະວ່າມາລີຈະບໍ່ໄດ້ເວົ້າພາສາລາວ ມາລີຈະເວົ້າພາສາມົ້ງ ເພາະວ່າເຫັນວ່າແບຣນໄທ ຫຼືວ່າແບຣນຄົນລາວຈະຫຼາຍເຂົ້າມາ. ສະນັ້ນຍັງບໍ່ມີຄົນມົ້ງ ຍັງບໍ່ມີເຈົ້າຂອງແບຣນທີ່ວ່າເຂົາຮຽນ ຫຼືວ່າເຂົາເກັ່ງແທ້. ເລື່ອງເງິນໃຜກໍມີ ແຕ່ວ່າເລື່ອງແບບວ່າເຂົາຈະມີການຕະຫຼາດທີ່ດີ ສອນຕົວແທນ ຫຼືວ່າສອນລູກທີມຫັ້ນນະ ໃຫ້ຂາຍເກັ່ງ ຫຼືວ່າໃຫ້ຂາຍລວຍ ຈະບໍ່ມີເນາະ. ແລ້ວມາລີຈະມາໂຟກັສເລື່ອງມົ້ງຫຼາຍ. ສະນັ້ນຖ້າເວົ້າເຖິງມົ້ງ ຜູ້ໃດກໍຮູ້ຈັກແບຣນມາລີ ເກືອບ 90 ເປີເຊັນນະ ຄົນມົ້ງທີ່ຮູ້ຈັກ. ແຕ່ວ່າຖ້າເປັນຄົນລາວນີ້ຈະໜ້ອຍຄົນຫຼາຍນະ ໜ້ອຍຄົນຫຼາຍ 10 ເປີເຊັນເນາະ 10 ເປີເຊັນ. ແຕ່ວ່າຕໍ່ໄປນີ້ນະ ຕໍ່ໄປນີ້ມາລີຈະມາໂຟກັສເລື່ອງພາສາລາວຫຼາຍຂຶ້ນ ເພາະວ່າມີຕົວແທນຄົນລາວເນາະ ມີຕົວແທນຄົນລາວກໍບອກວ່າ ເວົ້າພາສາລາວໄດ້ແມ ເວົ້າພາສາລາວໄດ້ແມ. ແລ້ວວັນນີ້ມາລີຈະມາໂຟກັສເລື່ອງພາສາລາວເດ້ ຈະມາໂຟກັສໃຫ້ເພື່ອນໆຄົນລາວທີ່ຢາກມາເປັນຕົວແທນ ກໍເຂົ້າມາເປັນຕົວແທນໄດ້ເລີຍນະ. ມາລີຈະເປັນຜູ້ຍິງມົ້ງທີ່ວ່າ ຈະບໍ່ຄືຜູ້ຍິງມົ້ງທີ່ເພື່ອນໆຄົນລາວຈະຮູ້ຈັກນະ. ມາລີຈະເປັນຕ່າງເລີຍນະ ຕ່າງກັບຟ້າກັບດິນເລີຍ ຄົນລະໂມເມັນກັນເລີຍນະ. ມາລີຈະມີໂມເມັນເປັນອິດສະຫຼະ ເປັນຕົວຂອງຕົວເອງຫຼາຍນະ ເປັນຕົວຂອງຕົວເອງຫຼາຍ ຈະບໍ່ ທັນສະໄໝ ຄົນທັນສະໄໝນະ. ສະນັ້ນບໍ່ຕ້ອງເປັນຫ່ວງວ່າເຈົ້າເປັນເພື່ອນກັບມາລີແລ້ວເຈົ້າຈະເສຍໜ້າວ່າມາລີເປັນມົ້ງນະ ບໍ່ຕ້ອງຄິດເລີຍ. ເຈົ້າຈະບໍ່ເສຍໜ້າ ເຈົ້າຈະບໍ່ມີມື້ເສຍໜ້າເລີຍ ແລ້ວເຈົ້າບໍ່ມີມື້ເສຍໃຈດ້ວຍ ທີ່ເຈົ້າຂາຍສິນຄ້າແບຣນມາລີ ແລ້ວເຈົ້າຈະເສຍຊື່ສຽງ ຫຼືເສຍໜ້າ. ເລື່ອງນີ້ມາລີຄ່ອນຂ້າງຊີຣຽສນະ ເລື່ອງກຽດສັກສີ. ສະນັ້ນບໍ່ຕ້ອງເປັນຫ່ວງວ່າເຈົ້າຂາຍແບຣນມາລີແລ້ວເຈົ້າຈະເສຍກຽດ ຫຼືວ່າເຈົ້າຂາຍແບຣນມົ້ງລະ ເຈົ້າຈະບໍ່ສິດ ຫຼືວ່າເຈົ້າແບບວ່າຖານະເຈົ້າບໍ່ສູງຄືເຈົ້າຂາຍແບຣນໄທ ບໍ່ແມ່ນແນວນັ້ນ ເຈົ້າບໍ່ຕ້ອງຄິດແນວນັ້ນເດີ. ທຸກຢ່າງຂອງແບຣນມາລີຈະທຳຕາມຂະບວນການຂອງແບຣນໄທທຸກຢ່າງເລີຍ. ບໍ່ມີຈັກຂໍ້ເລີຍທີ່ວ່າບໍ່ທຳຕາມກົດລະບຽບຂອງທີ່ເຮົາຜະລິດຢູ່ທີ່ປະເທດໄທເນາະ. ບາງໂຕສິນຄ້າເຮົາເອົາເຂົ້າມາຈາກເກົາຫຼີ ບາງຕົວສິນຄ້າເຮົາຈະນຳເຂົ້າມາຈາກອາເມລິກາ ສິນຄ້າຕົວໃໝ່ທີ່ຈະເຂົ້າມາແມ່ນສິນຄ້າອາເມລິກາ. ສະນັ້ນ ຖ້າເປັນຕົວແທນຄົນລາວ ຮັບປະກັນເລີຍວ່າເຈົ້າຂາຍແບຣນມາລີ ເຈົ້າບໍ່ຕ້ອງຢ້ານວ່າເຈົ້າຈະເສຍໜ້າ ເພາະວ່າມາລີເປັນມົ້ງນະ. ບໍ່ຕ້ອງຊີຣຽສເລື່ອງນັ້ນເລີຍ ເພາະວ່າມາລີຄ່ອນຂ້າງລະອຽດ ແລ້ວກໍສະໝູດກັບແບບຂອງມາລີ ຈະບໍ່ຄືຂອງຄົນອື່ນນະ ບໍ່ໄດ້ກັອບປີ້ຂອງຄົນອື່ນເລີຍ ເພາະວ່າມາລີຮຽນການຕະຫຼາດຢູ່ທີ່ໄທ ການຕະຫຼາດເໜືອມະນຸດ. ການຕະຫຼາດຂອງມາລີຈະມີຫຼາຍໂມເມັນນະ ບາງເທື່ອຈະມາເປັນຄູສອນນະ ບາງເທື່ອຈະເປັນຜູ້ສາວສວຍຫວານປ່ຽວກໍມີ ບາງທີຈະອອກມາເປັນໄວລຸ້ນ ຈະມີຫຼາຍໂມເມັນ ແຕ່ວ່າບໍ່ຕ້ອງຊີຣຽສໃສ່ຕົວນັ້ນນະ ບໍ່ຕ້ອງໄປໂຟກັສໃສ່ຕົວທີ່ມາລີເປັນຫຼາຍໆຕົວ ຕ້ອງໂຟກັສວ່າສິນຄ້າດີບໍ່ ສິນຄ້າດີ ຫຼືວ່າຂາຍແລ້ວໄດ້ກຳໄລບໍ່ ໃຊ້ແລ້ວໄດ້ຜົນບໍ່ ຂາຍແລ້ວລວຍບໍ່ ມີແຕ່ແຄ່ນັ້ນ ບໍ່ຕ້ອງໂຟກັສຫຼາຍເລື່ອງທີ່ວ່າມາລີຈະເປັນຂອງມາລີນະ ຕົວນີ້ໃຫ້ເຂົ້າໃຈແນວນັ້ນເດີ ເພາະວ່າມາລີຈະເວົ້າພາສາລາວແດ່ ເວົ້າພາສາມົ້ງແດ່ ເວົ້າພາສາໄທແດ່ ສັບສົນ ແຕ່ວ່າກໍຂໍໂທດຂໍອະໄພດ້ວຍນະ ໂອເຄ. ໂອ້ໂຫ ນ້ອງມາລີທັງງາມ ທັງເກັ່ງ ແລະ ໃຈດີ. ໃຊ່ຄ່ະ ເລື່ອງທີໜຶ່ງເລີຍທີ່ຕົວແທນຄົນມົ້ງ ຫຼືວ່າຄົນລາວ ຫຼືວ່າຄົນໄທເລີຍ ທີ່ໄດ້ພົບເຈີມາລີເນາະ ຈະຮັກມາລີທຸກຄົນເລີຍ ບໍ່ມີຈັກຄົນວ່າບໍ່ຮັກ ເພາະວ່າມາລີຈະຮຽນເລື່ອງການຄິດບວກ ແລ້ວກໍຈະແນະນຳສິ່ງທີ່ດີໆໃຫ້ກັບເພື່ອນໆທີ່ວ່າມາພົບເຈີເນາະ ເໝືອນທີ່ເອື້ອຍແກ້ວເນາະ ເອື້ອຍແກ້ວຢູ່ທີ່ອາເມລິກາ ເອື້ອຍແກ້ວຈະເປັນເອື້ອຍແກ້ວທີ່ເປັນຄົນລາວ ລາວໄປເປັນແຕ່ງງານກັບຄົນມົ້ງທີ່ອາເມລິກາ ແຕ່ວ່າທີແລກລາວກໍບໍ່ໄດ້ຮັກໃດ ທີແລກເຫັນໜ້າມີແຕ່ມັກເສີຍໆ ແຕ່ວ່າຮູ້ຈັກມາລີ ຕົວຕົນຂອງມາລີແທ້ນະ ເອື້ອຍແກ້ວຈະຮັກມາລີເລີຍ ຈະຮັກ ໂອ້ຍ ຮັກບໍ່ສູ້ບໍ່ເວົ້າ ບໍ່ຮູ້ເວົ້າເລີຍ ຄຳເວົ້າຂອງເອື້ອຍແກ້ວນະ. ຕົວນີ້ກໍຫຼາຍໆຄົນກໍຄືແບບເອື້ອຍແກ້ວທຸກຄົນເລີຍນະ. ສະນັ້ນ ເຈົ້າຮູ້ຈັກມາລີນ້ອຍໆ ເຈົ້າຈະມັກ ແຕ່ວ່າເຈົ້າຮູ້ຈັກມາລີຫຼາຍ ເຈົ້າຈະຮັກ ເຈົ້າຈະບໍ່ຢາກໜີຈາກມາລີ ເພາະວ່າມາລີໃຈດີນະ ໃຈດີ ແລ້ວກໍຖ້າມາລີໄດ້ພູດ ຫຼືວ່າໄດ້ເວົ້າກັບໃຜແລ້ວ ຄ້າຂາຍລວຍ ແນະນຳໄປແລ້ວຕ້ອງຂາຍໄດ້ ເພາະວ່າມາລີເປັນຫຼັກຖານທີ່ວ່າຍັງເປັນຕົວເປັນໆ ທີ່ວ່າຍັງໄດ້ຄາຕາຄາມື ແລ້ວເຈົ້າເຫັນຊຸມື້ ແລ້ວມາລີຍັງມາເຮັດຊຸມື້ ບໍ່ເຄີຍເຫັນ ຄືມາລີໄປສ້າງແບຣນຢູ່ໄທເນາະ ບໍລິສັດ ຫຼືວ່າໂຮງງານທີ່ຜະລິດຢູ່ໄທນະ ໄປຜະລິດ ຄົນໄທເຂົາຈະວ່າ ຈະຫາແບບວ່າເຈົ້າຂອງແບຣນເກັ່ງຄືມາລີຍາກທີ່ລາວ ປີໜຶ່ງຈະສ້າງສິນຄ້າໄດ້ 10 ປາຍໂຕນແບບນີ້ນະ ມັນຍາກ. ຮູ້ບໍ່ ມາລີຈະເລົ່າເລື່ອງສ່ວນຕົວໜ້ອຍໜຶ່ງໃຫ້ຟັງ ໃຫ້ເພື່ອນໆຟັງ. ຄືຕອນທີແລກເນາະ ເປັນຕົວແທນນ້ອຍໆ ຕົວແທນນ້ອຍໆ ເດືອນ 1 2018 ເດືອນ 2 ເດືອນ 3 ເດືອນ 4 ເດືອນ 5 ເດືອນ 6 ເດືອນ 7 ເດືອນ 8 ບໍ່ຮູ້ອີໂໜອີແໜເລີຍ ໄປສ້າງແບຣນລະ ຕ່ວ່າຕອນທີ່ສ້າງແບຣນນະ ຂາຍແບຣນໄທນະ ໄດ້ເດືອນລະລ້ານບາດກຳໄລຕໍ່ເດືອນລະ ຈະຄ່ອຍໄປສ້າງແບຣນເປັນຂອງຕົວເອງນະ. ທຳມະດາເຂົາສ້າງແບຣນ ເຂົາຈະຄ່ອຍໆສ້າງໂຕໜຶ່ງກ່ອນ ແລ້ວຈະຄ່ອຍສ້າງໂຕທີສອງ ສ້າງໂຕທີສາມ. ແຕ່ມາລີເປັນຜູ້ຍິງທີ່ບໍ່ຮູ້ອະທິບາຍຕົວເອງອະ ສ້າງເທື່ອທຳອິດນະ ຫ້າຕົວສິນຄ້າ ຈົນວ່າເຈົ້າຂອງໂຮງງານ ເຈົ້າຂອງບໍລິສັດທີ່ຜະລິດສິນຄ້າໃຫ້ມາລີງົງ ບໍ່ເຂົ້າໃຈ. ຜູ້ຍິງຜູ້ນີ້ນະ ຕ້ອງຂາຍບໍ່ໄດ້ ແລ້ວກໍຕ້ອງແມ່ນຈ້າ ຕ້ອງແມ່ນໂງ່ທີ່ສຸດ ຈຶ່ງຜະລິດຫຼາຍປານນີ້. ເຂົາບໍ່ຮູ້ວ່າມາລີຮຽນການຕະຫຼາດເໜືອມະນຸດ ມາລີຂາຍໃຫ້ຄົນໄທເດືອນລະລ້ານບາດແລ້ວ ເຂົາບໍ່ຮູ້ວ່າຄວາມສາມາດຂອງມາລີຈະລົ້ນນະ ເຂົາບໍ່ຮູ້ອະ. ເຂົາບໍ່ຮູ້ ເຂົາຄືເຈົ້າຫັ້ນແຫຼະ ເຫັນມາລີກໍຄືວ່າມາລີເປັນຄົນທຳມະດາ ແຕ່ວ່າຄວາມສາມາດໃນຂ້າງໃນນະ ເຕັມຮ້ອຍ. ສະນັ້ນມາລີຈະສ້າງສິນຄ້າທີແລກເລີຍຫ້າໂຕ ມີສະບູສອງຕົວ ແລ້ວກໍມີອາຫານເສີມ ຄໍລາເຈນ ດີທອກ ຟິໂນເລດ ສາມຕົວ ຈົນວ່າເຈົ້າຂອງບໍລິສັດທີ່ຜະລິດນະ ບໍ່ກ້າຜະລິດໃຫ້ເລີຍ. ຂ້ອຍບໍ່ຜະລິດໃຫ້ເຈົ້າ ເຈົ້າຂາຍຄໍລາເຈນກ່ອນ ຄັນເຈົ້າຂາຍຄໍລາເຈນໝົດແລ້ວ ເຈົ້າຈຶ່ງຄ່ອຍມາຜະລິດອາຫານເສີມດີທອກ. ມາລີວ່າບໍ່ ມາລີບໍ່ເຮັດແບບນັ້ນ ມາລີຈະຂາຍຄູ່ກັນ ຢາກຂາຍດີທອກແດ່ ຢາກຂາຍອາຫານເສີມຜູ້ຍິງແດ່ ຢາກຂາຍຄໍລາເຈນແດ່ ຢາກຂາຍສະບູສອງກ້ອນແດ່. ຈົນວ່າເຈົ້າຂອງບໍລິສັດ ຫົວໜ້າໃຫຍ່ບໍ່ລົມກັບມາລີ ຍ່າງໜີເລີຍ ໃຫ້ເລຂາມາລົມ ໃຫ້ເລຂາມາລົມ. ບາດນີ້ເລຂາລົມ ເລຂາວ່າ ສະນັ້ນຈ່າຍເງິນມັດຈຳໂຕຄໍລາເຈນກ່ອນນະ. ທີແລກມາລີຜະລິດຄໍລາເຈນ 3,000 ກ່ອງເນາະ 3,000 ກ່ອງ ສະບູສະຕໍເບີຣີ 3,000 ສະບູຫີນ 2,000 ອາຫານເສີມ 2,000 ດີທອກ 2,000. ຕອນນັ້ນຫົວໜ້າບໍລິສັດເຂົາບໍ່ຄຸຍລະ ເຂົາຈະໃຫ້ເລຂາເຂົາມາຄຸຍ. ສະນັ້ນເຂົາວ່າ ສະນັ້ນເຈົ້າຈ່າຍໂຕຄໍລາເຈນກ່ອນເນາະ ກັບສະບູສະຕໍເບີຣີກ່ອນ. ອັນ ຄັນວ່າເຈົ້າຍັງ ເຈົ້າກັບບ້ານແລ້ວ ເຈົ້າໄປຄິດເນາະ ເຈົ້າກັບໄປປະເທດລາວ ເຈົ້າກັບໄປ ສປປ ລາວເນາະ ເຂົາຈະເວົ້າ ສປປ ລາວ ຢູ່ໄທ ເຈົ້າກັບໄປ ສປປ ລາວ ເຈົ້າຄິດດີໆແລ້ວ ຄັນເຈົ້າຍັງຄິດວ່າເຈົ້າຢາກເຮັດ ເຈົ້າຢາກສ້າງອີກ ເຈົ້າຈັ່ງຄ່ອຍໂທມາ ຈະໂອນເງິນເຂົ້າມາເດີ. ມາລີກໍວ່າ ໂອເຄ ໄດ້ ບໍ່ເປັນຫຍັງ. ມາລີກໍຈ່າຍເງິນມັດຈຳໂຕຄໍລາເຈນກັບສະບູສອງອັນ ສອງຕົວ. ມາລີກັບມາລາວແລ້ວ ສົນໃຈດີທອກກັບຟິໂນເລດ ບໍ່ວາງເລີຍ. ຄຸຍໄປຄຸຍມາ ສຸດທ້າຍມາລີໄດ້ຫ້າຕົວສິນຄ້າອອກມາ ສ້າງເດືອນ 9 ອອກມາເດືອນ 11 ຍັງບໍ່ອອກມາ ມາລີຂາຍລຽບຮ້ອຍໝົດແລ້ວ ຂາຍໝົດກາງອາກາດ. ໂອ້ ເວົ້າແລ້ວຂົນຍັງລຸກອະ ຈົນວ່າເຈົ້າຂອງບໍລິສັດນະງົງ ບໍ່ເຄີຍຮູ້ ບໍ່ເຄີຍເຫັນ ວ່າເປັນຫຍັງຜູ້ຍິງຄົນນີ້ ຂະໜາດແບຣນໄທ ເຂົາຍັງທຳການຕະຫຼາດ ລົງທຶນ ຍິງໂຄສະນາທຸກຢ່າງ ເປັນຫຍັງເຂົາຂາຍບໍ່ໄດ້? ມາລີມາຂາຍ ມາລີບໍ່ຍິງການຕະຫຼາດ ບໍ່ຮູ້ອີໂໜອີແໜເລີຍ ມາໄລຟ໌ສົດເຕັ້ນໆຢ່າງດຽວ ເປັນຫຍັງຂາຍໄດ້? ງົງ ເຂົາງົງມາກ. ຈົນວ່າຫົວໜ້າໂທມາເລີຍ ຫົວໜ້າບໍລິສັດໂທມາ ສະຫວັດດີຄ່ະ ພີ່ມາລີຂາ. ຈ້າ ສະຫວັດດີຄ່ະ ມີອະໄລເຫລອຄະ? ຫົວໜ້າບໍລິສັດຈະຊື່ຄຸນເມເນາະ. ພີ່ມາລີຂາ ໜູຂໍບອກພີ່ມາລີ ບອກພີ່ມາລີວ່າ ໜູຮັກພີ່ມາລີນະ ແລ້ວກໍພີ່ມາລີໄມ່ໃຊ່ລູກຄ້າຂອງໜູນະ ພີ່ມາລີເປັນເພື່ອນ ເປັນຄູ່ຄ້າຂອງໜູນະ ພີ່ມາລີໄມ່ຕ້ອງນ້ອຍໃຈ ພີ່ມາລີຕ້ອງການອະໄລສັ່ງໜູໄດ້ເລີຍ ໜູຈະທຳຕາມໃຈພີ່ມາລີທຸກຢ່າງເລີຍຄ່ະ. ຕໍ່ໄປນີ້ພີ່ມາລີຈະສ້າງສິນຄ້າຕົວໄຫນ ບອກເມໄດ້ເລີຍຄ່ະ ເມຈະຮັບໃຊ້ພີ່ມາລີທຸກຢ່າງເລີຍ. ວ້າວ ສິນຄ້າອອກມາທ້າຍເດືອນ 10 ເດືອນ 11 ສ້າງໃໝ່ ຜະລິດໃໝ່ອີກແລ້ວ. ບໍ່ຮູ້ເລີຍ ຂາຍໄດ້ງ່າຍວະ? ໄມ່ເຂົ້າໃຈຕົວເອງ. ໄມ່ເຂົ້າໃຈຕົວເອງເໝືອນກັນນະ. ຈົນວ່າບໍລິສັດໄທດຽວນີ້ນະ ມາລີບໍ່ແມ່ນວ່າຈະເປັນມາລີແບຣນຢ່າງດຽວນະ, ຍັງເປັນຄູສອນການຂາຍອອນລາຍເໜືອມະນຸດ. ຂາຍ ບໍ່ແມ່ນຂາຍຂອງຢ່າງດຽວ, ຕ້ອງຂາຍໃຫ້ເຈົ້າສ້າງຕົວຕົນຂອງເຈົ້າ. ຄືເອື້ອຍແກ້ວເນາະ, ເອື້ອຍແກ້ວກໍຍັງສ້າງຕົວຕົນຂອງເອື້ອຍແກ້ວໄດ້ລະເດ້, ຊຸມື້ນີ້ໄດ້ລະເດ້. ໄດ້ ມາລີມາສ້າງແບຣນຂອງມາລີໄດ້ປີໜຶ່ງ, ມີຕົວແທນ ຂາຍເດືອນ 11 ເດືອນ 10 ເດືອນ 11 ມາຮອດເດືອນ 3 ເດືອນ 4 ມີຕົວແທນໄປ ມີຕົວແທນທີ່ຂາຍກັບມາລີ. ມາລີສ້າງເຂົາກັບມື ແມ່ບ້ານທີ່ອ້ວນໆ ຕຸ້ຍໆ ຂີ້ລ້າຍ ບໍ່ຮູ້ອີໂໜອີເໜເໝືອນກັນ. ດຽວນີ້ໄປເປັນເຈົ້າຂອງແບຣນ ຕັ້ງສອງສາມຄົນ ສີ່ຫ້າຄົນບໍ ດຽວນີ້ເຂົາສ້າງແບຣນ ເຂົາເປັນຕົວແທນຂອງມາລີ. ສະນັ້ນ ສະຕໍຣີທີ່ມາລີມີ ຈະບໍ່ເໝືອນຂອງຄົນອື່ນ ເປັນເຈົ້າຂອງແບຣນຂອງຄົນອື່ນເນາະ. ເຈົ້າຂອງແບຣນຄົນອື່ນເຂົາຈະຄ່ອຍໆຜະລິດ ປີນີ້ຜະລິດຕົວນີ້ ປີໜ້າຈະຄ່ອຍຜະລິດ ແຕ່ມາລີບໍ່ໄດ້ເປັນແບບນັ້ນນະ. ປີໜຶ່ງ ແຄ່ປີດຽວ ເດືອນ 11ນີ້ພໍດີປີໜຶ່ງລະ ໄດ້15 ຕົວສິນຄ້າຢູ່ໃນແບຣນມາລີ ຈົນມາສ້າງບໍລິສັດເປັນຂອງຕົວເອງ ຈຳກັດພຽງຜູ້ດຽວອີກ ບໍ່ມີໃຜຫຸ້ນສ່ວນອີກ ແລ້ວກໍບໍ່ມີແຟນ ແລ້ວກໍບໍ່ມີໝູ່ ບໍ່ມີເພື່ອນຫຍັງ ບໍ່ມີຄອບຄົວມາຫຸ້ນສ່ວນເລີຍ ມີແຕ່ຕົວຜູ້ຍິງຕົວເລັກໆ ຕົວດຽວ. ສະນັ້ນ ຂໍຂອບໃຈໃຫ້ຕົວແທນທຸກຄົນທີ່ໄວ້ວາງໃຈ ແລ້ວກໍຂໍຂອບໃຈລູກຄ້າທຸກຄົນທີ່ໃຊ້ສິນຄ້າແລ້ວໄດ້ຜົນ ແລ້ວກັບມາຊື້ຊ້ຳ. ອັນນີ້ແຫຼະຄວາມຕັ້ງໃຈຂອງມາລີ. ສະນັ້ນ ມາລີຈະເປັນຫຼັກຖານຜູ້ຍິງລາວຜູ້ໜຶ່ງທີ່ວ່າ ຜູ້ຍິງລາວເກັ່ງນະ ຜູ້ຍິງລາວເກັ່ງ. ເຖິງວ່າເຮົາຈະບໍ່ຮູ້ພາສາອັງກິດ ເຖິງວ່າເຮົາຮຽນບໍ່ສູງ ລວຍໄດ້ຄືກັນ. ມາລີເຫັນຢູ່ໃນເຟສເຂົາໂພສ ມີຜູ້ບ່າວຜູ້ສາວນ້ອຍໄວລຸ້ນສອງຄົນ ເຂົາຮັກກັນ ເຂົາຫາເງິນອອນລາຍ ເຂົາຊື້ບ້ານຊື້ລົດ ເຂົາໄປລົງເຟສວ່າ ເອົາແບບຢ່າງແບບນີ້. ມາລີເຫັນ ມາລີດີໃຈ ແລ້ວກໍມາລີຄິດວ່າ ຄັນຊີວິດຂອງມາລີນະ ເອົາໄປໃຊ້ແບບນັ້ນນະ ແຮ່ງຈະສ້າງໄດ້ແຮງບັນດານໃຈໃຫ້ຜູ້ຍິງລາວທຸກຄົນ ບໍ່ວ່າລາວລຸ່ມ ບໍ່ວ່າລາວສູງ ບໍ່ວ່າລາວເທິງ ທຸກລາວແຫຼະ ທີ່ຢູ່ໃນປະເທດລາວ ສປປ ລາວເຮົານີ້ ຈະຕໍ່ສູ້ຊີວິດ ແລ້ວກໍບໍ່ຢ້ານ ແລ້ວກໍບໍ່ຄິດວ່າຜູ້ຍິງລາວເຮົາເຮັດບໍ່ໄດ້ ຈະອາຍ ຈະອາຍທຳກິນ ບໍ່ອາຍອີກແລ້ວນະ. ເລື່ອງການຂາຍອອນລາຍບໍ່ໄດ້ອາຍ. ຖ້າເຈົ້າຂາຍໂລໂລເລເລ ເຈົ້າເປັນແມ່ຄ້າອອດໆແອດໆ ເລ່ນໆກັບຊີວິດ ຈະມີຄົນມາເວົ້າອັນນີ້ອັນນັ້ນໃຫ້ເຈົ້າ ເຮັດໃຫ້ເຈົ້າເສຍຄືນ ເຮັດໃຫ້ເຈົ້າໄປບໍ່ຮອດເປົ້າໝາຍຂອງເຈົ້າ. ແຕ່ວ່າຄັນເຈົ້າຢາກລວຍ ຫຼືວ່າເຈົ້າຢາກຂາຍໃຫ້ເປັນນັກທຸລະກິດແທ້ ຈະຕ້ອງຮຽນວິທີການຂາຍ ວິທີຄິດ ປ່ຽນຄວາມຄິດຂອງຕົວເອງ ຈຶ່ງຄ່ອຍຂາຍ ແລ້ວຈຶ່ງຄ່ອຍຂາຍໄດ້ ຂາຍລວຍ. ສະນັ້ນຈະບອກໃຫ້ຜູ້ຍິງລາວເຮົາທຸກຄົນວ່າ ຖ້າມາລີຄົນໜຶ່ງທີ່ທຳໄດ້ ເຮັດໄດ້ ຜູ້ຍິງລາວທຸກຄົນເຮັດໄດ້ຄືກັນ. ປີໜຶ່ງມາລີເຮັດໄດ້ຫຍັງ? ຕັ້ງແຕ່ຂາຍອອນລາຍ ມາລີຈະເປັນນັກແມ່ຄ້າຂາຍອອນລາຍ13 ປີ ຊື້ລົດບໍ່ໄດ້ ຊື້ໄດ້ແຕ່ລົດຮອນໄດ ລົດຕູ້ຮອນໄດຂີ່ ແຕ່ວ່າຍັງຂັບບໍ່ເປັນ ໃຫ້ຜູ້ອື່ນຂັບໃຫ້. ແຕ່ອັນນີ້ມາຂາຍອອນລາຍ ແລ້ວກໍປີໜຶ່ງຊື້ລົດ ແລ້ວກໍສ້າງບໍລິສັດເປັນຂອງຕົວເອງ ມີທຸລະກິດໄປທົ່ວໂລກ. ອັນນີ້ຖືວ່າໂລກອອນລາຍບໍ່ແມ່ນໂລກທີ່ໜ້າລັງກຽດ ຄືໝູ່ໆຫຼາຍຄົນ ຫຼືວ່າຄືຄົນຫຼາຍໆຄົນເຂົ້າໃຈ. ໂລກອອນລາຍເປັນໂລກທີ່ໝັ້ງຄັ່ງ ແລະກໍເຫຼືອເຟືອ ໄມ່ຕ້ອງໄປສຽດສີຜູ້ໃດ. ຄັນເຈົ້າເກັ່ງ ເຈົ້າມີຄວາມສາມາດ ລົງມືທຳ ທຳຕໍ່ເນື່ອງ ຫຼືວ່າລົງມືຂາຍ ຂາຍຕໍ່ເນື່ອງ ໂພສຕໍ່ເນື່ອງ ເວົ້າຕໍ່ເນື່ອງ ອະທິບາຍສິນຄ້າຕໍ່ເນື່ອງ ເຈົ້າຈະຂາຍໄດ້. ສະນັ້ນມາລີຈະເປັນຫຼັກຖານໃຫ້. ມາລີມາຂາຍອອນລາຍ ເຈົ້າເຄີຍເຫັນບໍ່ວ່າມີແມ່ຄ້າອອນລາຍຜູ້ໃດທີ່ຂາຍອອນລາຍ ຊື້ລົດຟໍຈູເນີຢູ່ໃນປະເທດລາວ ເຫັນບໍ່? ຢູ່ທົ່ວໂລກເລີຍ ເຫັນບໍ່? ບໍ່ແມ່ນແຕ່ຢູ່ໃນບ້ານເຮົາ. ຄັນວ່າຄົນໄທເຫັນແລ້ວເດີ ຄົນໄທເຂົາຈະຊື້ເບັນ ເຂົາຈະຊື້ບີເອັມ ເຂົາຈະຊື້ໄດ້ ຄົນໄທ. ມາລີຄົນໜຶ່ງທີ່ເປັນຜູ້ຍິງລາວ ທີ່ໄປຮຽນການຕະຫຼາດໄທ ແບບເຈາະເລິກ ກົດຈັກກະວານ ກົດແຮງດຶງດູດ ຄິດແຕ່ສິ່ງທີ່ບວກໆ ຄິດນ້ອຍ ໂອ້ ສະໜຸກໃຫ້ມາກ ຫຼືວ່າແບບວ່າເອົາສິ່ງທີ່ຄວາມຄຽດ ຫຼືວ່າຄວາມເສຍໃຈ ເສຍອົກເສຍໃຈ ນ້ອຍອົກນ້ອຍໃຈນະ ເອົາໄວ້ທີຫຼັງ ບໍ່ຕ້ອງເອົາມາໃສ່ທາງໜ້າ. ທາງໜ້າມີແຕ່ວ່າ ມື້ນີ້ກຳໄລໄດ້ເທົ່າໃດ ມື້ອື່ນຈະຂາຍໄດ້ເທົ່າໃດ ມີແຕ່ແນວນັ້ນ. ເລື່ອງທຸກຄົນຈະມີຄວາມຫຼັງ ມີຄວາມຫຼັງ ແລະ ມີຄວາມລັບທຸກຄົນເລີຍ. ແຕ່ເລື່ອງນີ້ມາລີຈະບໍ່ໂຟກັສ ມາລີຈະບໍ່ສົນໃຈ ສົນໃຈແຕ່ວ່າມື້ນີ້ເຈົ້າແມ່ນໃຜ ເຈົ້າເຮັດຫຍັງ ຜົນລັບຂອງເຈົ້າຈະເປັນຄວາມທີ່ວ່າສື່ສານໃຫ້ວ່າເຈົ້າແມ່ນໃຜຕອນນີ້ ອະນາຄົດເຈົ້າ 3 ປີຂ້າງໜ້າ 5 ປີຂ້າງໜ້າເຈົ້າແມ່ນໃຜ ຂ້ອຍສົນໃຈແຕ່ຕອນນັ້ນ. ຄຳວ່າອະນາຄົດເຈົ້າຈະເກັ່ງສ່ຳໃດ ເຈົ້າຈະງາມສ່ຳໃດ ເຈົ້າເປັນໃຜກໍຢ່າ ແຕ່ວ່າຕອນນີ້ເຈົ້າຈົນ ເຈົ້າບໍ່ມີກິນ ເຈົ້າເປັນຄົນທຳມະດາ ເຈົ້າເຮັດຫຍັງບໍ່ໄດ້ ເຈົ້າບໍ່ມີພະລັງ ເຈົ້າບໍ່ມີພາວເວີ ເຈົ້າເຮັດຫຍັງບໍ່ໄດ້. ໂຕນັ້ນເຂົາບໍ່ວ່າຄວາມສຳເລັດນະ ຄວາມສຳເລັດ ເຖິງວ່າອະດີດເຈົ້າ ເຈົ້າຈະເປັນແມ່ຄ້າ ຫຼືຈະເປັນສາວກາງຄືນ ແມ່ຮ້າງ ແມ່ໄມ້ ເປັນຫຍັງກໍຢ່າ ແຕ່ຂໍໃຫ້ມື້ນີ້ເຈົ້າຮູ້ວ່າເຈົ້າແມ່ນໃຜ ເຈົ້າລົງມືທຳ ແລະ ທຳຕໍ່ເນື່ອງ ເຈົ້າລວຍໄດ້ຄືຂ້ອຍເນາະ. ຊີວິດຂ້ອຍຂາຍຂອງອອນລາຍມາໄດ້ 13 ປີ ຄືບອກ ຊື້ຫຍັງບໍ່ໄດ້ ເປັນຮອດແມ່ຄ້າຂາຍຜັກຂາຍໝີ່ ຂາຍມາແລ້ວ ເປັນແມ່ຄ້າຂາຍເຄື່ອງຍ່ອຍຂາຍສົ່ງ ເປັນແມ່ຄ້າຂາຍເສື້ອຜ້າກໍຂາຍມາແລ້ວ ເປັນແມ່ຄ້າທີ່ຂາຍເຄື່ອງກໍ່ສ້າງຂາຍມາແລ້ວ ເປັນແມ່ຄ້າຊື້ດິນຂາຍກໍຂາຍມາແລ້ວ ແຕ່ວ່າບໍ່ລວຍ. ມາລວຍດ້ວຍກົດຈັກກະວານ ກົດແຮງດຶງດູດ ແລ້ວກໍເຂົ້າຫາທຳມະ ແລ້ວກໍຈັ່ງມາຊື້ໄດ້ລົດ ປີໜຶ່ງຊື້ໄດ້ລົດຟໍຈູເນີ ຂາຍອອນລາຍລ້ວນໆ ຊື້ໄດ້ລົດຟໍຈູເນີ 58,000 ຫຼຽນ. ລ່າສຸດ 2019 ຊື້ເດືອນ 5 ທີ່ແລ້ວນີ້. ອັນນີ້ແຫຼະ ໃຜບໍ່ເຊື່ອ ໃຜບໍ່ສັດທາເຮົາ ເຮົາສັດທາເຮົາກໍພໍ. ມາລີຈະເວົ້າໃຫ້ມາລີ ຕົວຂອງມາລີເອງ ໄປມອງກະຈົກ ຈະບອກໃຫ້ຕົວເອງວ່າ ເຖິງວ່າໃຜຈະບໍ່ສັດທາເຮົາ ແຕ່ເຮົາສັດທາເຮົາ ເຮົາຈຶ່ງຫາໄດ້. ຖ້າເຮົາບໍ່ເກັ່ງ ມື້ນີ້ເຮົາກໍໄປຂໍທານ. ມື້ນີ້ຄັນເຮົາບໍ່ເກັ່ງ ເຮົາຕ້ອງໄປເປັນສາວຫາກິນກາງຄືນແລ້ວ. ອັນນີ້ເຮົາເກັ່ງເຖິງຂະໜາດນີ້ ເຖິງໃຜບໍ່ເຫັນຄວາມດີຂອງເຮົາ ແຕ່ເຮົາເຫັນຄວາມດີຂອງເຮົາ ເຮົາດີໃຈລະເນາະ. ມື້ນີ້ມາລີດີໃຈທີ່ວ່າມາລີຕັດສິນໃຈມາໄລເປັນພາສາລາວ ດີໃຈທີ່ສຸດຂອງທີ່ສຸດນະ. ຂອບໃຈເອື້ອຍແກ້ວ ແລ້ວກໍຂອບຄຸນເອື້ອຍແກ້ວນະ ທີ່ເອື້ອຍແກ້ວເວົ້າຊຸມື້ຊຸມື້ວ່າ ນ້ອງມາລີມາເວົ້າພາສາລາວຊິ ນ້ອງມາລີມາເວົ້າພາສາລາວຊິເນາະ. ໂອ້ ສະນັ້ນ ມື້ນີ້ເຮັດໃຫ້ນ້ອງຕື່ນຮູ້ ນ້ອງຕັດສິນໃຈມາເວົ້າພາສາລາວ ເພາະວ່ານ້ອງຄິດວ່າຈະເຈາະຕະຫຼາດລາວເນາະ ເພາະວ່າຄົນລາວເຮົາຫຼາຍກວ່າຄົນມົ້ງ. ຖ້າສິນຄ້າແບຣນມາລີເຈາະໄດ້ຕະຫຼາດລາວ ລາວຈະໄປໄກເນາະ ລາວຈະໄປໄກ. ສະນັ້ນ ຕົວແທນທຸກຄົນຢູ່ລາວ ຖ້າສົນໃຈ ຫຼືວ່າຢາກຮູ້ການຕະຫຼາດ ຢາກເຮັດແນວໃດຂາຍແລະຂາຍລວຍ ບໍ່ແມ່ນວ່າມາລີສອນ ມາລີບໍ່ໄດ້ສອນ ຄືວ່າເຈົ້າໄປຮຽນຢູ່ທີ່ເຂົາວ່າ ມີຄອດອັນນີ້ອັນນັ້ນ ເຂົາສອນ. ເຂົາສອນອັນນັ້ນ ສອນໄດ້ຢູ່ ເຈົ້າຟັງໄດ້ ແຕ່ເຈົ້າມາຮອດເຮືອນເຈົ້າບໍ່ຮູ້ເຮັດແລ້ວ. ແຕ່ມາລີສອນ ມາລີຈະສອນການຕະຫຼາດເໜືອມະນຸດ. ຄົນທີ່ບໍ່ຮູ້ໜັງສື ເປັນແມ່ບ້ານ ອີໂໜອີເໜ ບໍ່ຮູ້ໂຕໜັງສືກໍຢ່າ ແຕ່ຂໍໃຫ້ມີໃຈ. ຄົນລວຍຫຼາຍໆຄົນບໍ່ໄດ້ຮຽນສູງ. ຄົນຮຽນສູງ ຄວາມຮູ້ຖ້ວມຫົວ ເອົາຕົວບໍ່ລອດກໍມີນະ. ຄົນທີ່ບໍ່ໄດ້ຮຽນສູງ ເປັນຫົວໜ້າ ເປັນເຖິງເຈົ້າຂອງບໍລິສັດ ເປັນເຖິງເຈົ້າຂອງໂຄງການ ລວຍກໍມີ. ສະນັ້ນ ຜູ້ຍິງລາວເຮົາຫຼາຍໆຄົນທີ່ມີຄວາມຝັນຢາກລວຍ ຢາກເປັນຕົວຂອງຕົວເອງ ບໍ່ເປັນລູກນ້ອງຂອງໃຜ ເຮົາເປັນຫົວໜ້າຂອງເຮົາ ເຮົາເປັນລູກນ້ອງຂອງເຮົາ ໃຊ້ຊີວິດແບບສະບາຍໆ ສະໄຕຂອງຕົວເຮົາເອງ ເຮົາພຣີເຊັນເອງວ່າຊີວິດເຮົາ ເຮົາຢາກໄດ້ແບບໃດ. ສະນັ້ນ ຂາຍແບຣນມາລີ ມາລີຈະສອນຕົວນີ້ໃຫ້ ເພາະວ່າມາລີດຽວນີ້ເປັນຄູສອນການຕະຫຼາດເໜືອມະນຸດອອນລາຍ ໂອເຄ. ສະນັ້ນດີໃຈ ດີໃຈທີ່ທຸກຄົນເຂົ້າມາຮ່ວມໄລຟ໌ພາສາລາວນີ້ ຄົນມາເຂົ້າມາຫຼາຍເນາະ. ສະນັ້ນຂໍກົດໄລກົດແຊໃຫ້ແດ່ ໂອເຄ. ຄຳສອນຂອງແມ່ດີຫຼາຍເນາະ ດີ ໂອເຄ ດີຫຼາຍ. ສະນັ້ນ ມາລີຈະສອນຄອร์ສທີ່ປົດລັອກຊີວິດ ຖ້າເປັນຜູ້ຄົນລາວກໍໄດ້ ຖ້າເປັນຄົນລາວ ໂຕນີ້ເພາະວ່າມາລີໄປຮຽນຢູ່ໄທເນາະ ຮຽນຢູ່ໄທມາ ແລ້ວມາລີມາແປເປັນພາສາມົ້ງ ສອນໃຫ້ຄົນມົ້ງປົດລັອກຊີວິດ. ມາລີສາມາດສອນຄົນລາວເວົ້າພາສາລາວ ສອນໃຫ້ຄົນລາວປົດລັອກຊີວິດໄດ້ຄືກັນ. ຖ້າມື້ນີ້ເຈົ້າໄດ້ພົບເຈີໄລຟ໌ນີ້ ຈະໂຊກດີໃຫ້ເຈົ້າ. ຖ້າມື້ນີ້ນ້ຳຕາເຈົ້າຍັງໄຫຼ ຂໍໃຫ້ເຈົ້າຮັກຕົວເອງ ເຈົ້າໄປມອງກະຈົກ ຫຼືວ່າໄປແຍງແວ່ນເນາະ ເຊັດນ້ຳຕາ ໄປແຕ່ງໂຕ ໄປໃສ່ຊຸດງາມໆຂອງທີ່ເຈົ້າມີເນາະ ມາເບິ່ງກະຈົກ ແຕ່ງໜ້າ ເຊັດນ້ຳຕາ ຂາຍອອນລາຍຈະລວຍຄືມາລີ ໂອເຄ ລວຍແບບໄມ່ຮູ້ຕົວ. ທີ່ຕອນປີ 2005 ຈະມີ ມາລີຍັງຈຳໄດ້ 2005 ມີບໍລິສັດຕົວໜຶ່ງ ບໍລິສັດຂາຍແມ່ນຫຍັງວະ ຂາຍໝໍ້ ຕອນນັ້ນມີໝໍ້ມາເນາະ ມີຜູ້ຍິງໄທຄົນໜຶ່ງ ລາວຈະເວົ້າວ່າ ເກີດມາເປັນຄົນ ບໍ່ຕ້ອງດູເຂົາລວຍ ເຮົາຕ້ອງລວຍໃຫ້ເຂົາດູ. ຄຳນີ້ຢູ່ໃນສະໝອງມາລີຈົນໄດ້ 10 ປີ 13 ປີມານີ້ລະ ຈົນໄດ້ 13 ປີມານີ້ລະ ປີ 2019 ນີ້ ຈຶ່ງລວຍໃຫ້ເຂົາດູ. ບໍ່ແມ່ນວ່າເຮົາດູເຂົາລວຍຕະຫຼອດ. ເຮົາເກີດມາເປັນຄົນ ເຮົາຕ້ອງດູເຂົາ ເຮົາໄມ່ຕ້ອງດູເຂົາລວຍຢ່າງດຽວນະ ເຮົາຕ້ອງລວຍໃຫ້ເຂົາດູບ້າງ. ບໍ່ແມ່ນວ່າເຊື່ອຄົນງ່າຍແລ້ວຈະເປັນຄົນໂງ່. ບໍ່ແມ່ນວ່າບໍ່ເຊື່ອໃຜເລີຍຈະເປັນຄົນສະຫຼາດ. ບໍ່ແມ່ນແນວນັ້ນເດີ. ເອົາຄວາມສະຫຼາດ ຄວາມໂງ່ ເຈົ້າເປັນຄົນຕັດສິນນະ. ເຈົ້າເປັນຄົນຕັດສິນວ່າເຈົ້າຮູ້ວ່າອັນນີ້ດີ ອັນນີ້ບໍ່ດີ. ຄັນຂ້ອຍເວົ້າຖືກ ເຈົ້າກໍເອົາຂອງຂ້ອຍໄປ. ຄັນເຈົ້າເວົ້າບໍ່ຖືກ ຂ້ອຍເວົ້າບໍ່ຖືກ ເຈົ້າເອົາສິ່ງທີ່ວ່າເຈົ້າເອົາໄປປົນຂອງເຈົ້າລະໄດ້. ອັນນີ້ຂ້ອຍບໍ່ບັງຄັບວ່າເຈົ້າຈະມາເອົາທຸກຢ່າງ ຮຽນແບບທຸກຢ່າງຂອງຂ້ອຍ, ແຕ່ວ່າຂໍເຈົ້າເອົາຫຼັກການ ເອົາສູດຂອງຂ້ອຍໄປເຮັດສະໄຕຂອງເຈົ້າ. ໂອເຄ, ສະນັ້ນ ຂໍຂອບໃຈເອື້ອຍແກ້ວອີກຄັ້ງນະ ທີ່ເອື້ອຍແກ້ວສະໜັບສະໜູນໃຫ້ມາລີເວົ້າພາສາລາວ, ເວົ້າພາສາລາວເດ້, ເວົ້າພາສາລາວເດ້. ສະນັ້ນມື້ນີ້ມາລີກໍ ໂອ້ໂຫ ມີຄວາມສາມາດເວົ້າພາສາລາວໄດ້ເລີຍ. ໂອເຄ, ພາສາລາວມາລີເວົ້າໄດ້, ແຕ່ວ່າຕອນທີແລກມາລີຈະກົວໆນິດໜຶ່ງວ່າ ເວົ້າພາສາລາວແລ້ວໝູ່ຈະມາທ້ວງໄໝ? ໝູ່ຈະມາບອກວ່າ ມາລີເຈົ້າເວົ້າພາສາລາວບໍ່ຂອດ ເຈົ້າເວົ້າແນວນີ້. ຕອນນັ້ນມາລີຕັດອອກແລ້ວ. ຖ້າມີເພື່ອນບອກວ່າ ຈະເວົ້າພາສາໄທໄປລະ ບອກວ່າ ມາລີເວົ້າພາສາລາວບໍ່ຂອດ. ໂອເຄ, ສະນັ້ນ ເງິນຂອງເຈົ້າຢູ່ໃນບັນຊີຂອດບໍ່? ໂອເຄ, ຂ້ອຍສົນໃຈໃນເລກບັນຊີຂອງເຈົ້າ. ມື້ນີ້ເຈົ້າເວົ້າພາສາລາວຂອດ, ເງິນບັນຊີຂອງເຈົ້າມີເທົ່າໃດ? ເງິນເຂົ້າແຕ່ລະມື້ຂອງເຈົ້າມີເທົ່າໃດ? ຂ້ອຍສົນໃຈແຕ່ໂຕນັ້ນ. ເພາະວ່າຕອນຈ່າຍເງິນ ເຂົາເຈົ້າບໍ່ເວົ້າວ່າເຈົ້າຮູ້ພາສາລາວຂອດ ແລ້ວເຈົ້າບໍ່ມີເງິນ, ຂ້ອຍຈະເອົາເງິນໃຫ້ເຈົ້າເດີ. ແຕ່ວ່າຕອນທີ່ເຮົາໄປຈ່າຍເງິນ ເຂົາບໍ່ໄດ້ສົນວ່າເຈົ້າຈະເວົ້າຂອດຫຼືບໍ່ຂອດ, ແຕ່ເຂົາສົນໃຈວ່າເຈົ້າມີເງິນຈ່າຍບໍ່. ໂອເຄ ຕົວນີ້ແຫຼະ ຕົວທີ່ວັດ ໂອເຄ ດີໃຈທີ່ມື້ນີ້ເອົາຕົວອອກມາໄດ້ແລ້ວ ຢູ່ໃນຫຼຸມຕັ້ງນານ ໂອ້ໂຫ ຢູ່ໃນຫຼຸມຕັ້ງນານ ຢູ່ໃນຄອມຟອດໂຊນຕັ້ງນານ ມື້ນີ້ເອົາອອກມາລະ. ຂອບໃຈ ຂອບໃຈເອື້ອຍແກ້ວຫຼາຍໆເດີ ຂອບໃຈເອື້ອຍແກ້ວຫຼາຍໆ ເກັ່ງທີ່ສຸດ ຂອງທີ່ສຸດແລ້ວຄ່ະ. ຂໍຂອບໃຈທຸກໆຄົນເລີຍ ເປັນຜູ້ສາວມົ້ງທີ່ກ້າມາເວົ້າວ່າບໍ່ອາຍເນາະ ບໍ່ອາຍທຳກິນ ແລ້ວກໍບໍ່ອາຍສ້າງຕົວ. ຫຼາຍຄົນທີ່ເຂົາລວຍໄດ້ ເພາະວ່າເຂົາມີຜົວ ຫຼືເຂົາມີແຟນທີ່ຊ່ວຍເຂົາ. ແຕ່ມາລີລວຍໄດ້ດ້ວຍຕົວເອງ ພໍ່ແມ່ບໍ່ໄດ້ຊ່ອຍ ແລ້ວກໍບໍ່ມີໃຜຊ່ອຍ. ມາລີລຸກດ້ວຍແຮງຂອງມາລີ. ອັນນີ້ແຫຼະເປັນຄວາມຊາບຊຶ້ງອະ ຮັກຕົວເອງອະ ຮັກຕົວເອງຫຼາຍ. ທຸກຄັ້ງທີ່ແລກເນາະ ທີ່ແລກມາລີມາຢູ່ວຽງຈັນນີ້ ມາລີຈະຊື້ລົດອັນນີ້ເນາະ ລົດຄັນນີ້ນະ ຊື້ລົດຄັນນີ້ຂີ່. ມາລີຍັງຂີ່ໄມ່ໄດ້ຢູ່ໃນວຽງນີ້ເລີຍ ຂີ່ຍັງໄມ່ໄດ້ຢູ່ໃນວຽງນີ້ເລີຍ. ແຕ່ບໍ່ຮູ້ວ່າ 3 ປີຜ່ານໄປ ທີ່ໄດ້ເຈີບັນຫາທຸກຢ່າງເຂົ້າມາໃນຊີວິດ ດີແຕ່ວ່າໃນໃຈຂອງມາລີ ທຸກຄັ້ງທີ່ເຈີຄວາມທ້າທາຍ ມາລີບໍ່ຄິດເລື່ອງທີ່ບໍ່ດີເລີຍ ຄິດແຕ່ເລື່ອງດີ ວ່າທຸກສິ່ງທຸກຢ່າງຕ້ອງຜ່ານໄປດ້ວຍດີ. ຄົນດີຢ່າງເຮົາ ພະເຈົ້າ ຫຼືວ່າຈັກກະວານຈະບໍ່ໃຈຮ້າຍ ບໍ່ໃຈຮ້າຍເຖິງທີ່ວ່າຈະບໍ່ມີຄົນມາຊ່ອຍເຮົາບໍ. ສະນັ້ນທຸກຄັ້ງທີ່ມາລີເຈີບັນຫາ ຫຼືວ່າຄວາມທ້າທາຍເຂົ້າມາໃນຊີວິດ ມາລີຈະເວົ້າວ່າ ຄົນດີໆຢ່າງມາລີຕ້ອງມີຄົນມາຊ່ອຍ ຕ້ອງມີຄົນມາຊ່ອຍ. ເວົ້າທຸກເທື່ອທີ່ເຈີບັນຫາໃນຊີວິດ. ສະນັ້ນ ຄຳວ່າມື້ນີ້ເຈົ້າໄດ້ທຳດີໄປແລ້ວ ເຖິງວ່າເຈົ້າຈະເຈີບັນຫາຄວາມທ້າທາຍເຂົ້າມາໃນຊີວິດ ໃຜຈະເວົ້າຫຍັງກໍຢ່າ ຂໍໃຫ້ເຈົ້າຄິດວ່າຄົນດີໆຢ່າງເຈົ້າ ພະເຈົ້າ ຫຼືວ່າຈັກກະວານຈະສົ່ງຄົນດີໆມາຊ່ອຍ. ຄືມື້ນີ້ເນາະ ມາລີຍັງມີເອື້ອຍແກ້ວເຂົ້າມາຊ່ອຍ. ຊ່ອຍເລື່ອງຫຍັງ? ບໍ່ໄດ້ຊ່ອຍເງິນທອງ ບໍ່ໄດ້ຊ່ອຍຫຍັງດອກນະ ແຕ່ລາວຊ່ອຍເລື່ອງປຶກສາເລື່ອງວ່າ ມາລີ ຊຸຍູ້ມາລີ ມາລີເວົ້າພາສາລາວແມ້ ມາລີເວົ້າພາສາລາວແມ້. ມາຊ່ອຍເລື່ອງວ່າ ເອື້ອຍແກ້ວໃຊ້ສິນຄ້າແບຣນມາລີແລ້ວ ເອື້ອຍແກ້ວໃຊ້ດີເນາະ ເອື້ອຍແກ້ວໄປເວົ້າໃຫ້ຄົນລາວ ເວົ້າພາສາລາວໃຫ້ຄົນລາວ ຄົນລາວຮູ້ຈັກ ຄົນລາວກໍເຂົ້າມາຫາມາລີ ກໍຖືວ່າເອື້ອຍແກ້ວເອົາເງິນໃຫ້ນະ. ໂຕນີ້ມາລີກໍດີໃຈນະວ່າເອື້ອຍແກ້ວເອົາເງິນໃຫ້ນະ. ເອື້ອຍແກ້ວຂາຍແບຣນມາລີ ເອື້ອຍແກ້ວໄດ້ເງິນມື້ລະ 700-800 ຫຼຽນ ເປັນ 1000 ຫຼຽນ 1000 ປາຍ 2000 ຫຼຽນຕໍ່ມື້ກໍມີ ຂຶ້ນກັບບາງມື້ນະ. ເອື້ອຍແກ້ວດີໃຈໃຫ້ມາລີ ມາລີກໍດີໃຈໃຫ້ເອື້ອຍແກ້ວວ່າ ໂອ້ ມີແບບນີ້ດ້ວຍເຫລອ ວ່າເອື້ອຍແກ້ວພາສິນຄ້າເຮົາໄປຂາຍໃຫ້ຄົນລາວນະ ທີ່ຕອນປີກາຍ ຫຼືວ່າກ່ອນທີ່ເອື້ອຍແກ້ວຈະມາຂາຍນີ້ນະ ຍັງບໍ່ຮູ້ ຄົນລາວຍັງບໍ່ມາຊື້ເລີຍ ຄົນລາວຍັງບໍ່ໃຊ້ເລີຍ. ຖືວ່າອັນນີ້ຖືວ່າເປັນບຸນຂອງເຮົານະ ເອື້ອຍແກ້ວນະ. ນ້ອງຂໍຂອບໃຈດ້ວຍໃຈຈິງ ແລ້ວກໍຂອບຄຸນທຸກຄົນເລີຍ ຂອບຄຸນໂລກໃບນີ້ນະ ຂອບຄຸນໂລກໃບນີ້ ຂອບຄຸນທຸກສິ່ງທຸກຢ່າງທີ່ເຂົ້າມາໃນຊີວິດ ທ້າທາຍໃຫ້ເຮົາເຂັ້ມແຂງ. ມາລີຈະເປັນຄົນທີ່ເຂັ້ມແຂງທີ່ສຸດນະ ຈະບໍ່ຮ້ອງໄຫ້ງ່າຍໆໃຫ້ໃຜເຫັນໃນຊີວິດເລີຍ. ຕອນທີ່ວ່າໄຫ້ ຫຼືວ່ານ້ຳຕາໄຫຼ ຈະເປັນເວລາທີ່ປະສົບຄວາມສຳເລັດທີ່ສຸດຂອງທີ່ສຸດ ແລ້ວນ້ຳຕາຈັ່ງໄຫຼ. ຄຳວ່າໃຜເຮັດໃຫ້ມາລີເສຍໃຈ ມາລີຈະບໍ່ຮ້ອງໄຫ້ ຫຼືວ່ານ້ຳຕາຈະບໍ່ໄຫຼເລີຍ. ຕອນໄຫຼຈະໄຫຼຕອນທີ່ສຳເລັດທີ່ສຸດ ໄປສູງທີ່ສຸດ ນ້ຳຕາຈຶ່ງຄ່ອຍໄຫຼ. ສະນັ້ນດີໃຈຄ່ະ ໂອ້ໂຫ ເຢ້ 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 ເຢ້. ຂໍໃຫ້ເຈົ້າໄດ້ເຈີກັບຜູ້ຍິງຄົນນີ້ ຊີວິດເຈົ້າຈະດີຂຶ້ນກວ່າມື້ນີ້ ຫຼືມື້ວານນີ້ນະ. ໂອເຄ ຂໍໃຫ້ທຸກຄົນຄ້າຂາຍດີ ຄ້າຂາຍລວຍ ເຮັງໆ ປັງໆ. ໂອເຄ ບາຍບາຍຄ່ະ. ຮັບຕົວແທນນະຄະ ຮັບຕົວແທນທົ່ວປະເທດ ທົ່ວໂລກເລີຍ. ໃຜສົນໃຈ ແອັດໃຫ້ເອື້ອຍແກ້ວທີ່ ເຟສບຸກຂອງເອື້ອຍແກ້ວ ປິ່ນແກ້ວ ແຕ່ວ່າລາວຈະຂຽນເປັນພາສາໄທເນາະ ເອົາພາສາລາວເນາະ ເອົາພາສາອັງກິດ ປິ່ນແກ້ວ ຄຳພູວົງ ຢູ່ທີ່ເມກາ. ລາວຈະເປັນຕົວແທນດີລເລີໃຫຍ່ທີ່ເມການະ. ລາວກໍມີຕົວແທນຢູ່ທີ່ລາວ ຢູ່ທີ່ລາວ. ຖ້າໃຜສົນໃຈຢາກເປັນຕົວແທນ ຢາກຮູ້ວ່າສິນຄ້າດີແບບໃດ ກໍໂທມາຫາມາລີ ຫຼືວ່າເຂົ້າມາໃນບໍລິສັດຂອງມາລີ. ສຸມາລີເອງເນາະ ເຂົ້າມາຫາບໍລິສັດເລີຍ ຈະແນະນຳວິທີການໃຊ້ ຫຼືວ່າວິທີວ່າ ສິນຄ້າມັນດີຫຍັງ ດີຫຍັງ ຈະເຂົ້າມາຫາເລີຍກໍໄດ້ ຫຼືວ່າຈະປຶກສາເອື້ອຍແກ້ວກໍໄດ້ເດີ. ສະນັ້ນໄປກ່ອນເດີ ຄືນນີ້ ບາຍບາຍຄ່ະ. ເຢ ຊະນະແລ້ວຄ່ະ. ໂອເຄ ບາຍບາຍ. ຈະພາຜູ້ສາວມົ້ງ ຜູ້ສາວລາວທຸກຄົນ ຜູ້ຍິງລາວທຸກຄົນ ລວຍໄປດ້ວຍກັນ. ໄປເອົາເງິນຢູ່ໂລກອອນລາຍ ມັນມັ່ງຄັ່ງ ແລະ ເຫຼືອເຟືອ. ຄົນໄທເຂົາລວຍຍ້ອນການຕະຫຼາດອອນລາຍ. ສະນັ້ນຄົນລາວເຮົາຕ້ອງລວຍໄປດ້ວຍກັນຄ່ະ. ໂອເຄ ຂໍໃຫ້ເຈົ້າກ້າຮຽນ ກ້າປ່ຽນ ລົງມືທຳ ເຈົ້າກໍໄດ້ເໝືອນມາລີ. ໂອເຄ ບາຍບາຍ.